ມາຈ້າ ມາພົບມາພໍ້ກັບສາວເປ້ຄົນເກົ່າຄົນເດີມເນາະຄ່ະ. ມື້ນີ້ສາວເປ້ຊິພາມາເຮັດອູໜໍ່ໄມ້ ອູໜໍ່ໄມ້ໃສ່ໝູ. ສາວເປ້ເອົາໝູຕິດມັນເນາະຄ່ະ ມາເຮັດອູໜໍ່ໄມ້. ມາໆ ຊິພາມາເບິ່ງສ່ວນຜະສົມວ່າມີອີ່ຫຍັງແດ່ເນາະຄ່ະພີ່ນ້ອງ. ສາວເປ້ກໍໄດ້ໜໍ່ໄມ້ທີ່ໃສ່ຢານາງແລ້ວ ຄ່ຽນແລ້ວເປັນເສັ້ນອົວລົວຢູ່ ມາຄຸກເຂົ້າກັບໝູຕິດມັນ ແລ້ວຕໍ່ມາ ເຕີມຕໍ່ໄປດ້ວຍເຂົ້າເບືອທີ່ເຮົາຕຳຈົນແຫຼກ ພ້ອມກັບຫອມແດງ ແລະ ກະທຽມ, ບັກພິກເຜັດຕຳລົງໄປໃສ່ນຳກັນພີ່ນ້ອງ. ຄົນຄຸກເຂົ້າເຂົ້າກັນດີແລ້ວ ເຮົາກະຊິເຕີມຄວາມນົວ ໂດຍການ ສາວເປ້ກະຊິບໍ່ໃສ່ອີ່ຫຍັງຫຼາຍປານໃດ, ເຕີມຄວາມນົວແບບບ້ານໆເຮົາ ໂດຍການໃສ່ປາແດກລົງໄປ. ສ່ວນໂຕສາວເປ້ມັກຄວາມນົວຈາກປາແດກ. ປະລິມານສ່ຳນີ້ ສາວເປ້ໃສ່ໄປສອງທັບພີຈຸກໆເລີຍຈ້າ. ພໍໃສ່ປາແດກແລ້ວ ເຮົາກະຄົນໂຄເລທຸກຢ່າງໃຫ້ເຂົ້າກັນ, ໃຊ້ໄຟກາງຄົນໄປ ຢ່າວາງທັບພີ. ຄົນທຸກຢ່າງໃຫ້ສຸກແລ້ວ ເຮົາຕຽມຜັກຄຸນຕູໄວ້ ໃສ່ລົງໄປແລ້ວປິດແກັສ, ຊິມຄວາມນົວ ຫອມຜັກຄຸນຕູ ໃສ່ລູກໂດດສີແດງໆ ສົ້ມໆ ເປັນຕາເບິ່ງຄັກຄ່າ. ແຊບນົວ ຄົວສາວເປ້ ມາກິນເຂົ້ານຳກັນຈ້າ ພີ່ນ້ອງບ້ານເຮົາ, ອາຫານພື້ນບ້ານທີ່ແສນອະລ່ອຍ. ມາຈ້າພີ່ນ້ອງ ລຽບລ້ອຍແລ້ວ ອູໜໍ່ໄມ້ໃສ່ໝູຈ້າ.